ଦେଖୁନ୍, ଏଟା କାମ ଚାଲିଛେ। ଆଉ କେଡ଼େ କେଡ଼େ ଝୁନଗା ହେଇଛେ ଦେଖୁନ୍। ଆମର୍ ବାରିର କେଡ଼େ କେଡ଼େ ଝୁନଗା ମାନେ ହେଇଛେ ଦେଖୁନ୍। ଏ ସବୁ ଝୁନଗା ହେଇଛେ, ବହୁତ ବଡ଼ ବଡ଼। ଦେଖୁନ୍। ସବୁ କାଟମି ତ? ଅତି ସାନଟା ନାଇଁ କାଟ। ଟିକେ ଲେଟ୍ ଚିପି ଦେଇଥ। ଏଟା ହେଇଗଲାନି, କାଟି। ପୁରା ଅଧା କେଜି ଉପରେ ହେବାରେ। ଏତ୍କି କି ପୁରା ଅଧା କେଜି ହେବା। ହଁ। ହେଁ? ଆରେ ପାଞ୍ଚ ଛଅ କଡ଼ ଏନ୍ତାଟା ହେଇଗଲେ ପାଇପ୍ ହେଇଯାଉଛି ଦେଖୁଛୁ। କେଡ଼େ କେଡ଼େ ହେଇଯିବେ। ହଁ। ଏ ଦେଖୁନ୍, ଏତ୍କିଟେ ଝୁନଗା ବାହାରଲା ଗୁଟେ ଗଛେ। ଆହୁରି ହେବା, ବାକି ନାଇଁ ତୁଳୁ, ଆଉ ଟିକେ ଛୋଟ ଛୋଟ ହେଇଛେ। ଷ୍ଟାର୍ଟିଂଟା ଛତୁ ଫତୁ ଆରମ୍ଭ ହେବା ଇଆଡ଼େ ଛତୁ। ହଁ, ହେଟା ବି ନେଇଯିବି। ଏ ଦେଖୁନ୍, ଆଉ ଗୁଟେ କେଡ଼େଟା। ଦେଢ଼ ହାତ ନାଇଁ। କାକୁଡ଼ି ବି ହେଇଛେ। କାକୁଡ଼ି ଗୁଟେ ନେଇଯିବେ କେଁ ହେଟା? ହଁ, ନେଇଯାଅ। ହଁ, ହେଟା ଗୁଟେ ନେଇଯିବେ। ଆଉ ଗୁଟେ କାକୁଡ଼ି ଦେଖବେ। କାକୁଡ଼ି ଦେଖୁନ୍। ସବୁଆଡ଼େ ଟିକେ ବୁଲେଇ ଦେଇକି ଦେଖେଇଦେବି, ପୁରା ନିଚା ଗଛଟା ଇଏ, ପୁରା ଛତୁ ହବା, ଇଏ ହବା। ଏଟା ସବୁ ବାଇଗଣ ଗଛ ମାନେ ହେଇଛେ ଦେଖୁନ୍। ଏଟା ବାଇଗଣ ବଡ଼ ବଡ଼ ଗଛ ହେଲାନ ଏଟା ସବୁ। ଆଉ ଏଟା ଲଙ୍କା ଗଛ ମାନେ। ଇଆଡ଼େ ବାଇଗଣ ହେଇଛି। ପୁରା ଲାଇନରେ ଅଛି ଲଙ୍କା ଗଛ। ବାଇଗଣ ଫଳିଯିବ। ଶାଗ ଗଛ ମାନେ ଦେଖିଦେବ, ଲାଲ ଶାଗ ଗଛ, ଶାଗୁଆ ଗଛ, ଯାହା ଯାହା ହେଇଛି, ଏଇଟା ମାନେ ସବୁ ଦେଖିଦିଅ ଟିକେ ଟିକେ। ଝୁଡ଼ଙ୍ଗ ଗଛ, ଲାଉ ଗଛ। ଏଟା ଦେଖୁନ୍, ଏଟା କାଲି ସବୁ ନୂଆ ଗଛ ମାନେ ଅଣା ହେଇଥିଲା। ଆଉ ଏଟା ଟମାଟୋ ସବୁ ଲହ ହବା ପୁରା, ହେଥିଲାଗି ଝାମଡ଼ା ପାଖେ ରଖା ହେଇଛେ। ସବୁ ଲହ ଗଛ ହବା। ଆଡ଼େ ସବୁ କାଙ୍କୁଡ଼ି, ଜହ୍ନି ସବୁ ଲଗା ହେଇଛେ। ଏଟା ସରକାରୀ ଜହ୍ନି ଲଗା ହେଇଛେ ବୋଧେ। ଲାଉ। ଲାଉ। ଏଟା ଦେଖୁନ୍, ଭେଣ୍ଡି ଗଛ ସବୁ ଲଗା ହେଇଛେ। ସବୁ ଲାଇନ୍ ଯାକର ଭେଣ୍ଡି ଲଗା ହେଇଛେ। ଏଟା ଭାଜି ଶାଗ ଆଉ ମୂଳା ଶାଗ ଲଗା ହେଇଛେ, ଭାଜି ଶାଗ, ମୂଳା ଶାଗ। ବଢ଼ିଆ ଗଛ ମାନେ, କେତେ ବଢ଼ିଆ ବଢ଼ିଆ ଲାଲ ଗଛ। ଏମିତି ସାଇଡ୍ ସାଇଡ୍, ସାଇଡ୍ ସାଇଡ୍। ଏଟା ଲାଲ ଭାଜି ଲଗା ହେଇଛେ, ଲାଲ ଭାଜି। ଏଟା ଶିମ୍ବ ଗଛ, ଶିମ୍ବ। ଆଉ ଇନର୍ ଗୁଟେ ବାଇଗଣ ଗଛ, ଦେଖୁନ୍, ବାଇଗଣ ଫଳିଛେ, କୁହି ଗଲାନ ଟିକେ। ଆଉ ଗୁଟେ ବାଇଗଣ ଏବେ ଫଳିଛେ। ଛୋଟ ଛୋଟ ଗଛେ ବାଇଗଣ ହେଇଛେ ରେ। ଆଡ଼େ ସବୁ ମାଖନ୍ ଗଛ ଲଗାଇଛେ, ମାଖନ୍। ଆଉ ଏଇଟା ବାରମାସି ମିର୍ଚା ଲଗା ହେଇଛେ, ବାରମାସି ସବୁବେଳେ ଏଇଟା ଫଳୁଥିବା ବଡ଼ ବଡ଼ ଗଛ ହବା। ମୋର ହଉ ସାଙ୍ଗମାନେ, ରହିଲି। ଜୟ ଜଗନ୍ନାଥ।